ສິ່ງທີ່ຄົນໄທກົວ, ສິ່ງທີ່ຄົນໄທຄິດ ມັນເກີດຂຶ້ນຈິງໆ ຄັບ. ນີ້ຄືດ່ານພົມແດນລະຫວ່າງກຳປູເຈຍກັບປະເທດລາວ. ມີປະຊາຊົນລາວເປັນຄົນຖ່າຍຄລິບອອກມາແຊວ່າ ລົດຂົນສິນຄ້າຂອງປະເທດໄທໄປຖ່າຍໂອນສິນຄ້າກັນທີ່ໜ້າດ່ານ ຕມ ຂອງລາວກັບກຳປູເຈຍ ເພື່ອທີ່ຈະຖ່າຍໂອນສິນຄ້າຈາກລົດໄທໄປໃສ່ລົດຂະເໝນ ແລ້ວວິ່ງເຂົ້າໄປທີ່ຂະເໝນ. ມັນໃຊ້ປະເທດລາວເປັນທາງຜ່ານຈິງໆ ໄມ່ໄດ້ຈົກຕາ ໄມ່ໄດ້ແຫກຕາ. ນີ້ເປັນຄລິບທີ່ຄົນລາວຖ່າຍເອງ. ດຽວເຮົາໄປດູວ່າພີ່ຄົນລາວເຂົາພູດວ່າຍັງໄງກັນບ້າງ. ໄປຟັງກັນຄັບ. ນີ້ຢູ່ດ່ານຂະເໝນ ນີ້ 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 ວ່ານີ້ ດູລົດແລ້ວນີ້ ລົດໄທລ້ວນໆ ບໍ່ແມ່ນລົດລາວເດ້ນີ້ ລົດໄທເດ້ນີ້ເດ້. ນີ້ກໍແມ່ນນີ້ ບໍ່ມີລົດລາວ ນີ້ຂະເໝນ ຂະເໝນ ລົດໄທນີ້ ກຳລັງປ່ຽນເຄື່ອງ ລົງໃສ່ລົດຂະເໝນ ຈວດ ຈວດ ເຕັມຄາຣາເບວຢູ່ແຖວນີ້ ເຕັມລົດຈອດເຕັມເລີຍ ນີ້ ວ່າ ຄັນເຫຼືອງນີ້ໃສ່ພິລຶກແທ້ ເຕັມຄັນເຫຼືອງນີ້ກໍໄດ້. ລົດໄທເຂົາເຈົ້າໃສ່ມາ ສວດມາໃສ່ລົດຂະເໝນແຮງໂຫດ ເຕັມຄືກັນນີ້.